ไอ้ขันมาเมียขาตาแค่4บาจ่อเฉยแม็กกวยโนเมียลูชิโนจิงง่าแม็กกวยโนง่าบ่าเลยง่าอ่แม่ล่ะอ๋อเมียอ่แม่ลิอ่แม่สุดาเนบ่าวูตะละ10เด้งย่าบ่าเด้ลูกาง่า10เด้งเมียง่าเนี่ยเราอยู่กันน่ะบ่ถ้าเราเน้ดิเนี่ยลงนี่เมียบ่าเลยเมียเมียปิง่าลงออกมาล่ะอ่าเป็นเมียอ่แม่เป็นง่าอ่แม่ แม่ไปดูงานแม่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 แ
哎，高丽多，高丽多，高丽多，哎，麦基，啊，培养，培养，俺也带牛皮马，水母鬼母的，我抓也了，麦基，麦老板，啊，先培养，跑哪样？水母鬼母的，麦家不，伢也莫多个，莫不理的话，莫的话，飘的话，你培养，哎，高丽多，高丽多，高丽多，培养，培养，俺也带牛皮马，西家的带土地大的。 人家打也不稀了，人家木啦，稀吧的不要，等那个老子比侬人家哦，等那庙里送院的吧的不要，不如免送院喽，麦姐，等那庙嘛，现在地高的腰围送院的呀吧的不要，哎，带地高的公安也没把你腰嘞，带地高的公安哦，现在地的腰嘛，不要，古老古老木那地的腰的吧，不要。 就要看嘛，一个腰不来吧，龙哥。别他用那家嘛，谁来培养？哎，麦基，培养培养。俺也带牛皮马，骑家的皮都在阿路，没搞不都把马路谁呢？没搞不都把乌拉？搞不都谁呢？谁家娃娃？我嘛，所以叫伢皮娃娃，没喜欢呢。新民新民的老不都把我们收拾伢娃乌皮啊？哎，麦基，培养培养。俺也带牛皮马，骑家的皮都皮大的阿路。 啥？我拍假的。啥？拍大我片，等那个老三把那骨头递到皮大的，银行的老婆比啥的拍的吧的片。把啥的片拍走，我没接。金大的拍的吧的片。哎，高丽哥，俺不搞不。哎，麦基。哎呀，拍罗金大的拍了，买呀我都老金了嘿。啊，买呀我都老金了没有片。 买呀！我这老弟都没有票。嗯，买呀！我这老弟都没有票。发票了都。你帮我买吧，慢慢的，表了了，加入买呀！我这老弟呀，慢慢没地方玩票。看看你。哎呀！俺也带别人把几家的皮都皮大的阿龙，叫表兄弟要起家的。啊，表了没票？等那个老表来表了嘛，也没办法表来对了。就是。啊，新民的也没得问题的，表了这个加币，等那个老哦哦哦哦的，一年也包一票。 哎，高丽多，高丽多，嘿，麦基，阿培呀，阿哥罗西面带土皮大的，阿装盘的多的，阿哥来收点皮了，谁能拿出来？哎，老来谁能阿别买看的，谁能拿出来？阿们罗巴乌培呀，嘿，别的不管，带几个装狗的吧，里面皮呀。嘿，麦基，哎呀，等一下，麦基不老乌培呀，阿哥罗西面带土皮大的，阿盘面都没把哩。 带我比他的没记住了，爸，爸，你阿拢没话的，哎，爸妈没老板，妹妹一看见了没记住了，爸培养。哎，高丽多，高丽多，嘿，麦基，培养，培养，带我比他的表现多哦，俺也帮你呢，为啥不的偷来不搞我们了？嘿，听见了呢？那么，我再不收呗？哎，那么爸培养，不听了吧，培养，我带我妹娃的培养。 哎，高丽多，高丽多，嘿，麦基，培养，阿哥罗现在也带你嘛，悄悄都带你个，不行的，那要比美国表演，俺也带你比他的，我嘛来考虑你的，麦基，对的，培养，阿哥罗现在美国表演的感觉，不都嘛来考虑你不？啊，慢慢，哎，那旁边挂路的麦基，慢慢培养，这个龙挂路吧，培养，不都挂的麦基，悄悄罗带你呀，不行的，拿来看表演美国啊。 我没得在，真来吃药吧，不呀？啊，新民你都表的，美国啊，不如得，我他妈比药便宜了吧，不呀？哎，高丽多，高丽多，高丽多为了，哎，麦基，培养，培养。
ကျွန်တော်တို့ကဘာဝါဒနဲ့အုပ်ချုပ်လဲကျွန်တော်တို့ကဘာဝါဒနဲ့အုပ်ချုပ်လဲကျွန်တော်တို့ကဘာဝါဒနဲ့အုပ်ချုပ်လဲဒါတော့မတူဘူးဗျာနိုင်ငံနဲ့နိုင်ငံကသူ့ဝါဒနဲ့သူဆိုတာရှိပါတယ်ဗျာအမေရိကန်ကဘာဝါဒနဲ့အုပ်ချုပ်လဲအမေရိကန်နိုင်ငံအရေးရှင်ဝါဒနဲ့အုပ်ချုပ်ပါတယ်ဗျာညောင်ကိုရီးယားကဘာဝါဒနဲ့အုပ်ချုပ်လဲညောင်ကိုရီးယားကကွန်မြူနစ်ဝါဒနဲ့အုပ်ချုပ
ီတော်ထိုင်းနိုင်ငံကဘာဝါကနဲ့အုပ်ချုပ်လဲထိုင်းနိုင်ငံဒီမိုကရေစီဝါရနဲ့အုပ်ချုပ်ပါလေဖေဟဲ့ငါတိုင်းပြည်ရောဘာဝါရနဲ့အုပ်ချုပ်လဲအရှင်မင်းကြီးတိုင်းပြည်ရာမူတာဝါရနဲ့အုပ်ချုပ်ပါလေဖေဟာအေးကောင်းရင်သွားကောင်းရင်သွားပါလေကောင်းဝင်နေနေလဲကြာကြာမလုပ်နဲ့နေကြာကြာလို့ငါပါဘေးနာဘယင်ကခေါင်းကိုရိပ်ဘူးငါဝင်ခေါင်းကျိနေဟဲ့အမကြီးဖေယားဖေယားကြံသေးတယ်ဟဲ့ပါလေဖေယားငါကိုရောရှင်မြတ်မနေ့ကနန်းတော်တွေကပျောက်သွားတယ်ခိုးအစ်ကြီးဟမ်အဲ့ဒီကဖန်းထားတယ်သခိုးဘယ်နှယောက်လဲဟဲ့ဆန်းလာပါခိုးအစ်ကြီးဖန်းထားတယ်သခိုး12ယောက်ဖန်းထားပါရဲ့သခိုး12ယောက်ဖန်းထားပါလေဖေယားအဲ့ဒါပြန်တွေ့လိုက်တော့ညတော့ငါရဲ့တလုံးအောက်ကပြန်တွေ့တယ်အမကြီးရဲ့ပြန်တွေ့တယ်ဟုတ်လားဟင်ပြန်တွေ့နေမဲ့ပြန်လွတ်လို့မရတော့ပါဘူးဖေယားဟင်အဲ့တခိုး12ယောက်လုံးကသူတို့ခုံးမိပါတယ်ဆိုတဲ့အကြောင်းတညာလုံးဝင်ခံချက်လက်မှတ်တွေထိုးပြီးပုံပါပြီဖေယားဟဲ့အမကြီးဖေယားမနေ့ကတော့ခိုးဆိုးတိုက်ခိုက်ဓမြတိုက်တဲ့လူဒီမနေ့မှာငါကိုယ်တော်ရှင်ပြသေးတယ်ချမယ်ဟဲ့တက်စေတက်စေတက်စေဆိုနဲ့တင်းတန်းချစရာမလိုတော့ပါဘူးဖေယားဘာဖြစ်လို့ကျွန်တော်မျိုးကြီးတို့စစ်ကြောရေးမှာစစ်စင်းရဲ့လက်လွန်လို့သေသွားပါပြီဖေယားเอ้ยเดเลเลตันจองจาเลยกูฉันเอาမျိုးလက်ချက်ပါအားလုံးပါတော့ကောင်းပြီသွားကောင်းပြီသွားကောင်းမှုပဲကောင်းမှုပဲဘုံမောရဖေဟာဒါတို့ဒီစကားတွေကတိုင်ပတ်နေပြီဟောတိုင်ပတ်တယ်လို့မပြောနဲ့တိုင်ပတ်နေတယ်ဟောတိုင်ပတ်တယ်လို့မပြောနဲ့ဘာဖြစ်လဲပြောလဲတိုင်ပတ်တော့တတ်ပိုင်နဲ့တတ်မပိုင်နဲ့နေရာခရိုနီသိအပြုံမူကြီးထိန်းရတာနိုင်ကလက်ဘိုက်မပြတ်တာမင်းမိမ့်မပါကွာဟောမဟာနဲ့ဟင်ဟာနဲ့နေရာတွေတိုက်ဝင်ဆောင်တိုင်မဆောင်တဲ့နေရာခြံလူခက်ပြန်မှုပတ်တာလေသမားဝယ်မစားပဲအတိရောက်ရတာဈေးကောက်နောက်ဖေးပေါက်ကအလုံးလုံးနေတာအဖတပည့်နေပါကွာဒုက္ခပါပဲအာဒုက္ခရောက်ပြီမပြောနဲ့ဟင်ဒုက္ခရောက်တာကကျူကျော်တဲ့မူအောင်ပြီးဆဲတာကစိတ်မှုတကယ်မလိမ်မှုဆိုတဲ့လူတွေကမဲနေခိုးတဲနေခိုးလုံးကပတ်ဆံတောင်းတာရက်ွက်ဥက္ကဋ္ဌပြဿနာတက်မှလာရှင်းရတာစီပင်နေရဲကဲကောင်းကြလေရောဗျာဒီမဟင်းနဲ့တော့ငါကြက်ထားတာကုန်သွားပြီ